ଫଟୋ ଉଠ ଏ ବାପା ରେ ପଡ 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 ବୁଝି ଥାଉ ସେଇଠି ହାତ କା ଦେଖେଇ ଦେଖୁ କିଟା ଦେଖ ଧରୁଛି ଖାଇବ ସେ ଭୋକ ଲାଗିଛି ତାକୁ ତାର କିଛି ବୁଝିବନି সোনা গোটে ধর না কি ধরছু ধর না হাতে নে ଆଡ଼ିଏ ଖାଇବ ଆଡ଼ିଏ ଦିଅ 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 ଖାଇସାରୁ ଟିକେ ଦେଖିଲା ଚୁପ ହେଲା ଭୋକ ଲାଗିଛି ଭୋକ ଲାଗିଛି ଏଇ ଯେ କେଡ଼େ ସୁନ୍ଦର ଖାଇ ଦଉଛି ଏ ବାବା ମୋର କାଇଁ ଖାଲି ମାଂସ ଲୁବି ଏଟା ଭିଡିଓ ଧରନା ଟେକି ଦେଇଛ ଭିଡିଓ ଟା ହଉଛି ବୁଢିଆ ଓ ଏନେ ନେ ଏନେ କେଡା ଧରବୁ ଖାଇସାରୁ ତାହେଲେ ଭାତ ଭାତ ଖୁଏଇ ଭାତ ଦିରା କଇ ନା ନା ହାତରେ କଇ ହାତରେ ଟିକେ ଦେ ଇଏ ପ୍ରସାଦ କୋଉଟା ସବୁ କା ପ୍ରସାଦ ଆଗେ ସାଦା ହୋତା ନାଇଁ ହଁ ଟିକେ ଗୁଟେ ଏଇ ଦେଖ ଖାଇବ ସବୁ ଆଉ ତାଳି ଦେ ଏଇ ଯେ ଏ ଖାଇ ଦବ ସବୁ ଏଟା ଟିକେ ସେ ସବୁ ଖାଇବ ଖାଲି ଟିକେ ପାଟିରେ ତଣ୍ଟରେ ନାଗବ ମସ୍ତା ଟିକେ ମ୍ୟାଶ କରିକି ଦେଇ ଦେ ତା ସାର୍ଟଟା ଟିକେ ଟାଣି ଦେ ତା ସାର୍ଟଟା ଟିକେ ଟାଣି ଦେ ଏମିତି ଚିପି ଦେ ଦେ ଆଗେ ଗୋଟେ ପାଟି ଲୁଏ ଗିଳି ପାରୁନି ଜାଣେ ପ୍ରଥମ ଖାଉଛି ତ ଜାଣେନି ପାଣି ଟିକେ ଖାଇ ଗ୍ଲାସରେ ପାଣି ପାଣି କ୍ଷୀରିଟା ହେନେ ଖାଇଦେଲା ଅମଳ ହବ ଯଦି ନା ପ୍ରସାଦ ଟିକେ ते भात दे दियो ना खाइबनी तंटे लगे एडी तो गाडा को पछे धरेबा हां हे कि ना बुने ने धरी जाने ने ना से खाइबो भूख लागला ये बा देखि आ परे उतर उठेबा सबकी खाइ हां देखो बाबा ओइ दे बाबा बा बाबा चंचलो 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 एवन को गाड़ी से केवन हां ए छाड़ी दो बागर रे बोगाळे मते के बगाड़ी करे केतरा 1 2 3 4 रात दौड़ी बे सेवन दौड़ी ए एकरा दौड़ी एकला दौड़ी सरवा बाबा केडा नबू नेना नेना एठी ने ये दौड़ी तो नहीं दौड़ीता संग हां खाइबे चलो हां अरे को एकला दौड़ी परबे आ सब दौड़ी से धान धुची खाली धान ताको रखमी मु चाष करिवो चाष कर धरी जानी भाई देला खाली चॉकलेट तो पानी टेस्ट नहीं तरकारी कर दिन गुटे टेस्ट ना कड़िया खाइला लो गला फूल निका को तो बोली
କାଲି ରାତିରେ ଉଠି ଯାଇକିରି